ܫܠܡܐ ܠܘܟܘܢ. ܐܕܝܐ ܓܘ ܕܪܬܐ ܕܡܬܐ ܕܐܘܪܡܝܐ ܝܘܚ. ܐܗܐ ܕܪܬܐ ܒܝܬܐ ܕܪܘܒܢ ܝܠܗ ܓܘ ܡܬܐ ܕܐܘܪܡܝܐ. ܐܚܢܢ ܡܢ ܟܪܣܢܕܪ، ܡܢ ܒܝܬܐ ܕܪܘܒܢ، 200 ܟܝܠܘܡܬܪ ܝܠܗ ܠܐܟܐ، 180 ܐܬܝܐ ܝܘܚ. ܐܕܝܐ ܬܝܒ ܠܢ ܠܐܟܐ، ܒܘܫܠ ܠܗܘܢ ܛܒܝܬ̈ܐ، ܬܦܝܩ ܠܢ ܒܚܕܟܡܐ ܦܪ̈ܨܘܦܐ ܩܕ ܠܐ ܝܘܚ ܗܘܐ ܒܝܕܥܝܐ، ܠܐܟܐ ܕܝܠܢ ܐܘܝܕܠܐ. ܐܕܝܐ ܥܠ ܕܐܗܐ ܓܒܐ ܬܝܒܬܐ ܝܠܗ ܚܕܐ ܡܝܩܪܬܐ، ܠܒܝܫܬܐ ܝܠܗ ܩܝܢܬܐ، ܐܬܐ ܕܐܬܘܪ ܥܠ ܩܕܠܗ، ܪܒܐ ܫܦܝܪܬܐ، ܚܕܐ ܝܠܘܚܬܐ ܝܠܗ. ܫܠܡܐ ܠܟܝ. ܫܠܡܐ. ܐܢܬ ܡܢܝ ܝܘܬ؟ ܡܐܝܟܐ ܐܬܝܬܐ ܝܘܬ؟ ܫܡܝ ܦܢܚ ܢܝܫܢ ܣܘܪܐ ܫܘܫܢ. ܫܡܢܪܘܢ ܫܘܫܢ ܡܘܠܚܡܐ. ܐܬܝܬܢ ܡܢ ܐܘܟܪܝܢܐ. ܡܢ ܕܘܢܝܬܣܟ. ܒܒܝ، ܝܡܝ، ܟܠ ܣܘܪ̈ܝܐ. ܠܫܢܐ ܣܘܪܝܐ ܬܢܚ ܚܕ ܗܡܙܘܡܐ، ܐܚܪܢܐ ܪܒܐ ܒܣ ܕܐܗܐ ܫܘܠܐ ܬܢܚ ܒܓܪܫܚ ܐܝܩܘܬܐ ܩܐ ܒܘܬ ܗܕܐ ܟܣܠܢ ܐܝܬܢ ܣܘܪ̈ܝܐ، ܐܝܢܐ ܚܕ ܗܡܙܘܡܐ، ܐܢܝ ܗܪ ܠܐ ܦܠܝܢܐ ܒܕܐܗܐ ܠܫܢܐ ܕܝܢ. ܟܡܐ ܣܘܪ̈ܝܐ ܐܝܬܢ ܓܘ ܐܘܟܪܝܢܐ ܩܕ ܠܫܢܐ ܕܝܢ ܗܡܙܘܡܐ ܝܢܐ؟ ܐܢ ܕܠܐ ܝܢܐ ܗܡܙܘܡܐ ܙܐ ܐܝܢܐ. ܫܡܫܐ ܬܢܝܢ 10 ܓܢ̈ܐ ܟܐ ܒܬܪ ܩܕ ܗܡܙܘܡܐ. 10 ܓܢ̈ܐ ܗܡܙܘܡܐ ܝܢܐ. ܗܐ. ܐܚܪܢܐ ܟܠ ܠܫܢܐ ܪܘܣܢܝܐ ܗܡܙܘܡܐ. ܟܠ ܠܫܢܐ ܪܘܣܢܝܐ ܗܡܙܘܡܐ ܝܢܐ. ܐܝܐ ܦܝܣܝ ܝܠܗ. ܪܒܐ ܨܦܝܝ ܡܢܟܝ، ܚܕܐ ܗܡܙܡܬܐ ܦܪܝܫܬܐ ܒܬ ܗܘܝ ܠܢ، ܒܬ ܗܡܙܡܚ ܡܢܟܝ ܩܕ ܡܢܝ ܝܘܬ. ܐܕܝܐ ܕܥܪܚ ܥܠ ܕܗܘ ܓܒܐ ܐܚܪܢܐ ܕܐܗܐ ܡܝܙ ܩܕ ܡܘܬܒܢܐ ܣܘܩܠܐ ܒܘܩܠܐ، ܓܘܒܬܐ ܛܘܡܪܬܐ ܓܘܗ، ܒܕܢܓܢ̈ܐ ܘܟܠ ܡܢܕܝ ܐܝܬܢ، ܚܡܪܐ ܒܚܘܒܐ ܕܝܘܟܘܢ ܕܫܬܝ ܠܢ. ܐܕܝܐ ܗܡܙܡܚ ܡܢ ܡܪܐ ܕܒܝܬܐ ܩܕ ܝܠܗ ܡܝܩܪܐ ܪܘܒܢ ܘܝܬܝܒܐ ܝܠܗ ܬܡܐ. ܫܠܡܐ ܠܘܟ ܡܝܩܪܐ ܪܘܒܢ. ܫܝܢܐ، ܫܝܢܐ، ܫܝܢܐ. ܚܘܒ، ܪܘܒܢ ܡܢܝ ܝܠܗ؟ ܐܢܐ ܒܢܝ ܐܪܙܢ ܝܘܢ، ܣܘܪܝܐ ܝܘܢ، ܒܚܝܐ ܝܘܢ ܓܘ ܟܪܣܢܕܪ، ܡܕܒܪܢܐ ܕܣܝܥܬܐ ܕܥܕܬܐ ܕܡܕܢܚܐ ܝܘܢ. ܐܢܝ 23 ܫܢ̈ܐ ܒܐܬܝܐ ܝܘܢ ܓܘ ܕܐܗܐ ܡܬܐ، ܒܕܐܗܐ ܝܪܚܐ ܕ5 ܐܝܪ، ܩܐ ܕܐܗܐ ܙܘܝܚܐ، ܐܝܟܐ ܕܒܐܬܝܐ ܝܢܐ ܐܬܘܪ̈ܝܐ ܡܢ ܡܢܕܝܢ̈ܐ ܦܪ̈ܝܫܐ ܕܪܘܣܝܐ، ܐܘܟܪܝܢܐ، ܒܐܬܝܐ ܝܢܐ ܩܐ ܛܒܠܬܐ ܕفوتبول ܒܝܘܡܐ، ܒܪܫܕܐ، ܒܪܩܕܢܐ، ܒܫܒܪܢܐ، ܒܙܡܪܢܐ، ܡܚܙܘܝܢܐ ܚܕ ܚܘܒܐ، ܕܘܣܬ ܗܘܝܢܐ، ܚܒܪܘܬܐ ܥܒܕܢܐ، ܒܝܘܡܢ̈ܐ ܝܐ ܒܥܝ ܠܗ ܡܐܟܘܠܬܐ ܕܣܘܪܝܐ، ܦܪ̈ܝܫܐ ܦܪ̈ܝܫܐ، ܚܘܒܐ ܡܚܙܘܝܘܚ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ ܚܪܬܐ ܒܦܪ̈ܝܫܐ ܣܝܥܬ̈ܐ، ܡܚܕܘܝܘܚ ܥܠܡܐ، ܐܢ ܫܦܝܪ ܫܘܠܢ̈ܐ ܩܕ ܒܚܙܝܚ ܡܢ ܐܬܘܪ̈ܝܐ ܟܠ ܕܘܢܝܐ ܒܝܠܦܚ ܘܒܥܝܚ، ܝܥܢܝ، ܫܘܦܪܐ ܕܝܢ ܕܐ، ܐܗܐ ܡܬܐ ܕܝܢ ܕܐ ܩܕ ܬܚܘܡܝܘܚ، ܒܥܝܚ ܩܕ ܟܠ ܕܘܢܝܐ ܕܐ ܝܕܥܝ ܒܣ ܕܝܢ. ܪܒܐ ܨܦܝܝ. ܕܦܢܐ ܕܝܘܟܘܢ ܬܝܒܬܐ ܝܠܗ ܚܢܝܡܘܟܘܢ ܡܝܩܪܬܐ ܓܢܐ، 100% ܐܬܘܪܝܬܐ. ܚܙܚ ܐܬܘܪܝܬܐ ܕܪܘܣܝܐ ܡܘ ܐܝܬ ܠܗ ܩܐ ܬܢܝ. ܫܠܡܐ ܠܟܝ ܡܝܩܪܬܐ ܓܢܐ. ܫܠܡܐ ܠܘܟܘܢ ܟܠܘܟܘܢ. ܗܘܝܬܘܢ ܒܣܝܡ̈ܐ ܩܐ ܒܘܬ 100%. ܒܕܪܝܐ ܝܘܢ ܫܠܡܐ ܥܠ ܟܠܗ، ܘܪܒܐ ܒܚܕܝܐ ܝܘܢ ܩܕ ܐܚܬܘܢ ܟܠܘܟܘܢ ܓܘ ܐܘܪܚܐ ܕܝܢ ܝܬܘܢ. ܘܒܚܝܠܐ ܕܐܠܗܐ ܒܘܫ ܙܘܕܐ ܐܢܫ̈ܐ ܒܬ ܐܬܝ ܘܒܚܙܝ ܠܗ ܡܬܐ. ܪܒܐ ܨܦܝܝ، ܐܚܢܢ ܙܐ ܒܚܕܝܐ ܝܘܚ، ܐܚܬܘܢ ܙܐ ܗܘܝܬܘܢ ܒܣܝܡ̈ܐ ܩܕ ܚܕܟܡܐ ܩܒܠܢ̈ܐ ܘܡܫܪܝܢ̈ܐ ܕܐܪܚܐ ܝܬܘܢ، ܡܢ ܚܘܒܘܟܘܢ ܠܐ ܗܘܐ ܨܦܝܝ ܟܡܐ ܕܗܩܚ ܒܨܘܪܬܐ ܝܠܗ. ܐܕܝܐ ܕܦܢܐ ܕܝܘܟܘܢ ܬܝܒܬܐ ܝܠܗ ܚܕܐ ܡܝܩܪܬܐ ܐܚܪܬܐ، ܓܘ ܣܘܟܘܡܐ، ܬܢܚ ܐܬܝܬܐ ܝܠܗ ܡܢ ܡܕܢܚܐ، ܐܝܢܐ ܠܐ ܝܠܗ ܡܢ ܡܕܢܚܐ ܐܬܝܬܐ، ܡܢ ܐܬܪ̈ܘܬܐ ܕܡܕܢܚܐ، ܓܢܗ ܕܠܐܟܐ ܪܘܣܝܐ ܝܠܗ. ܫܠܡܐ ܠܟܝ. ܫܠܡܐ ܠܘܟ. ܗܝ، ܛܠܝܒܘ ܒܗܡܙܡ. ܗܝ، ܛܠܝܒܘ ܒܬ ܗܡܙܡ، ܐܗܐ ܡܝܩܪܬܐ ܝܠܗ ܐܪܡܢܝܬܐ، ܠܫܢܐ ܕܝܢ ܡܝܠܢܝܐ. ܡܝܠܢܝܐ ܝܠܗ، ܡܝܠܢܝܐ ܪܒܐ ܒܚܕܝܐ ܝܘܚ ܩܕ ܒܚܙܝܐ ܝܘܚ ܠܐܟܐ، ܓܒܝܪܬܐ ܝܠܗ ܩܐ ܚܕ ܐܬܘܪܝܐ ܡܘܚܒܐ، ܐܕܝܐ ܒܬ ܗܡܙܡܚ ܥܡܗ. ܫܠܡܐ ܠܘܟ. ܫܠܡܐ ܠܘܟܘܢ. ܐܢܬ ܫܡܘܟ ܡܘ ܝܠܗ؟ ܐܢܐ ܫܡܝ ܐܝܓܘܪ ܝܠܗ. ܣܝܡܘܢ، ܐܬܘܪܝܐ ܝܘܢ، ܒܢܝܬ ܐܪܙܢ. ܒܒܝ ܡܢ ܐܪܙܢ ܝܠܗ، ܝܡܝ، ܒܒܝ ܐܬܘܪܝܐ ܝܠܗ، ܝܡܝ ܐܪܡܢܝܬܐ ܝܠܗ. ܐܪܡܢܝܬܐ ܝܠܗ، ܡܢ ܩܪܣܟܐ ܕܪܝܟܢܐ ܗܠ ܟܪܘܦܘܬܟܝܢ، Краснодарский край. ܐܝܬ ܩܕ ܡܢ ܐܪܡܢܝܐ ܩܕ ܐܬܝܚ ܦܝܫܚ ܐܕܝ ܒܚܝܐ ܓܘ ܪܘܣܝܐ. ܚܒܪܬܝ ܐܪܡܢܝܬܐ ܝܠܗ، ܠܐܟܐ ܐܘܪܡܝܐ ܐܬܝܚ، ܡܢ ܪܘܒܝܢ ܕܐܢܝ ܐܚܢܢ ܚܙܡܢ̈ܐ ܝܘܚ. ܒܬܢܝ ܕܐܢܝ ܩܕ ܠܐܟܐ ܓܘ ܐܘܪܡܝܐ ܥܒܪ ܠܗ ܗܕܟܐ ܟܠܢ ܚܓܘܝܐ. ܐܬܝܚ ܠܐܟܐ ܚܙܚܢ، ܣܘܪܝܐ ܪܒܐ ܚܙܚܢ، ܐܡ ܕܐ ܒܪܬܝ ܡܘܝܘܢ ܠܐܟܐ ܡܢ ܕܝܢܘ ܫܡܗ، ܡܢ ܚܒܪܬܝ ܒܢܦܪ ܐܬܝܚ ܚܙܚܢ، ܩܕ ܠܫܢܐ ܣܘܪܝܐ ܠܐ ܦܢܝ، ܠܫܢܐ ܣܘܪܝܐ ܠܐ ܝܠܗ ܗܡܙܘܡܐ. Смотри, ܠܫܢܐ ܣܘܪܝܐ ܠܐ ܝܠܗ ܗܡܙܘܡܐ. ܐܡ ܓܠܐ ܪܓܕ ܒܝܗܒܐ ܠܐ ܦܐܘܐ، ܐܕܝ ܠܝܦܐ ܝܠܗ ܬܡܐ. ܣܘܪܝܐ ܗܕܟܐ ܙܡܝܢܝ ܡܘܕܝ ܗܕܟܐ ܚܙܝ. ܕܘܣ ܝܠܗ، ܡܣܒܒ ܓܘ ܕܐܢܝ ܫܘܬܦܘܝܬ̈ܐ ܝܢܐ، ܐܪܚܘܝܬ̈ܐ ܝܢܐ، ܓܡܥܚ ܠܘܝܕܐ ܠܗ. ܟܡ ܣܓܝܐ ܠܦܚ ܪܒܐ ܐܢ ܙܡܢ ܐܢܐ ܙܐ ܓܘ ܕܐܢܝ. ܐܬܘܝܐ ܒܝܕܥܝܐ ܝܠܗ، ܩܪܝܬܐ ܒܝܕܥܝܐ ܝܠܗ، ܐܡ ܗܡܙܡܬܐ ܠܐ ܝܠܗ ܒܝܕܥܝܐ. ܓܘ ܒܬ ܗܕܐ ܒܐܟܐ ܗܡܙܡܬܐ ܕܝܐ. ܐܝ، ܪܒܐ ܨܦܝܝ. ܐܬ ܗܡܙܡ ܠܘܟ ܒܘܬ ܐܪܙܢ ܐܬܝܢܐ. ܝܥܢܝ، ܒܒܐ ܣܒܐ ܕܝܘܟ ܡܐܝܟܐ ܐܬܝܢܐ ܠܐܪܙܢ؟ ܐܘܪܡܓܢܝܐ ܝܢܐ. ܡܢ ܐܘܪܡܝܐ ܐܚܢܢ. ܡܢ ܐܘܪܡܝܐ. ܒܒܐ ܣܒܐ ܐܬܝܢܐ ܬܡܐ ܓܘ ܐܪܙܢ ܫܢܬ 825. 825. 825. ܬܡܐ ܫܒܥܐ ܒܝܬ ܦܝܩܐ ܐܬܝܢܐ ܐܪܙܢ. ܝܥܢܝ ܚܕܟܡܐ ܒܨܘܪܐ ܡܢ 200 ܫܢ̈ܐ. ܗܐ؟ ܚܕܟܡܐ ܒܨܘܪܐ ܡܢ 200 ܫܢ̈ܐ. ܐܝ، ܕܪܘܒܝܢ ܐܢܝ ܟܠ ܗܝܣܛܘܪܝܐ ܒܘܫ ܓܘ ܝܕܥܝ ܠܗܘܢ، ܦܩܝ ܠܗܘܢ. ܐܝܬ ܬܡܐ ܚܕ ܡܢ ܫܒܥܐ ܒܝܬ ܦܝܩܐ ܐܪܙܢ ܩܕ ܓܘܪܘܣ ܠܗ، ܝܢܐ، ܐܝܬ ܫܢܬ 1990، Краснодарский край، ܓܘ ܝܣܩ ܒܚܝܐ. ܐܢܬ، ܗܝ، ܪܒܐ ܒܚܕܝܐ ܝܘܚ. ܐܢܬ ܡܘܕܝ ܩܪܝܐ ܝܘܬ؟ ܐܢܐ ܩܪܝܢ ܦܘܠܝܬܟܢܝܟ. ܦܘܠܝܬܟܢܝܟ. ܐܝܢܣܛܝܬܘܬ. ܐܝܢܣܛܝܬܘܬ. ܝܥܢܝ، ܒܝܬ ܨܘܒܐ ܩܪܝܐ ܝܘܬ. Автоматизация, механизация машиностроения. ܗܩܝ ܒܘܬ ܢܣܝܢ̈ܐ ܕܐܝܬܠܘܟ ܡܢ ܚܝܘܬܐ، ܡܢ ܝܠ̈ܐ ܘܒܢܬ̈ܐ، ܡܢ ܚܙܡܢ̈ܐ، ܡܢ ܕܘܣܬ̈ܐ، ܐܢܬ. ܒܚܝܐ ܝܢܐ ܓܘ ܝܣܩ، ܒܚܝܐ ܝܢܐ 145 ܣܘܪ̈ܝܐ. ܡܢ ܐܪܙܢ ܝܢܐ، ܡܢ ܕܘܓܘܢ ܝܢܐ، ܡܢ ܩܘܠܝܣܪ ܝܢܐ. ܠܫܢܐ ܣܘܪܝܐ ܗܡܙܘܡܐ ܝܢܐ، где-то ܡܢܝܗܝ 120 ܓܢܝܗܝ ܗܡܙܘܡܐ ܝܢܐ ܠܫܢܐ ܣܘܪܝܐ. 80 процент. ܗܐ؟ 80 процент. ܐܝ، ܠܫܢܐ ܣܘܪܝܐ ܗܡܙܘܡܐ ܝܢܐ ܬܡܐ. ܦܠܚܢܐ ܝܢܐ، ܪܫܐ ܚܡܘܝܐ ܝܢܐ ܬܡܐ. ܒܙܘܢ ܬܝܒܐ футбольный команда ܠܐܟܐ ܡܘܝܐ ܝܢܐ. ܐܕܝܐ ܩܕ ܟܠ ܒܥܝܐ ܝܠܗ ܚܕ ܗܡܙܡܢ ܬܢܐ، ܟܠ ܐܢܝ ܐܬܘܪ̈ܝܐ ܘܣܘܪ̈ܝܐ ܕܒܘܪܒܙܐ ܝܢܐ ܓܘ ܕܘܢܝܐ، ܐܕܝܐ ܩܬܘܟܘܢ ܒܚܙܝܐ ܝܢܐ، ܩܬܢ ܒܚܙܝܐ ܝܢܐ، ܬܝܒܚ ܓܘ ܡܬܐ ܚܕ ܩܠܐ ܕܟܬܝܬ̈ܐ ܘܩܠܐ ܕܩܙܐ ܒܐܬܝܐ ܝܠܗ. ܐܝܬ، ܡܘ ܒܥܝܬ ܬܢܝܬ ܡܐܟ ܐܬܘܪܝܐ، ܡܐܟ ܣܘܪܝܐ ܕܪܘܣܝܐ، ܩܕ ܚܝܐ ܝܘܬ ܠܐܟܐ، ܓܘܪܘܣܐ ܝܘܬ ܠܐܟܐ، ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܝܗܘܐ ܢܝܚܐ ܢܝܚܐ ܝܣܘܪܐ ܒܝܠ ܐܬܪ̈ܘܬܐ ܕܪܘܣܝܐ ܘܐܬܪ̈ܘܬܐ ܐܚܪ̈ܢܐ ܕܕܘܢܝܐ ܦܬܝܚ ܠܗ، ܡܨܝ ܠܗܘܢ ܗܡܙܡܝ. ܐܕܝܐ ܩܕ ܐܗܐ ܚܘܒܐ، ܬܢܚ، ܐܗܐ ܝܣܘܪܐ ܒܪܝܐ ܝܠܗ، ܐܢܐ ܙܐ ܒܡܨܥܝܘܬܐ ܕܡܝܩܪܐ ܪܘܒܝܢ، ܡܝܩܪܬܐ ܓܢܐ ܐܬܐ ܠܝ ܠܐܟܐ، ܫܕܪܢ ܟܝܬܐ ܩܬܝ، ܗܘܝ ܪܒܐ ܒܣܝܡܐ. ܡܘ ܒܥܝܬ ܬܢܝܬ ܩܐ ܟܠ ܕܐܢܝ ܐܬܘܪ̈ܝܐ ܘܣܘܪ̈ܝܐ ܕܩܠܘܟ ܒܫܡܥܝܐ ܝܢܐ؟ ܝܥܢܝ ܬܢܝ ܩܕ ܠܫܢܐ ܠܐ ܡܫܝ. ܠܫܢܐ ܠܐ ܡܫܝ، ܟܘܠܬܘܪܐ ܝܬܝ ܩܪܝܢܝ ܒܣ ܡܠܬ، ܟܘܬܐ ܕܐܢܐ، ܒܪܬܝ вообще ܟܐ ܝܣܘܪ ܬܢܘܝܢ ܩܕ ܣܘܪܝܐ древний цивилизация ܝܠܗ، ܥܬܝܩܬܐ цивилизация ܝܠܗ، ܐܝܬ ܐܚܢܢ ܓܪܓ ܪܒܐ ܦܪܬܐ ܗܘܚܢ. ܦܪܝܫܐ. ܐܝ، ܓܪܓ ܬܚܪܚܢ ܡܢ ܒܒܢ ܣܒܢ. ܒܒܢ ܣܒܢ، ܐܝܬ ܩܕ ܙܡܚ ܠܘܝܕܐ، ܩܕ ܥܦܪܐ ܗܘܝ ܠܢ، ܩܕ ܠܫܢܢ ܗܘܝܢܝ، ܪܓܕ، ܟܠ ܡܢܕܝ ܗܘܝܢܝ، ܗܘܚܢ ܕܐܟܝ ܐܚܪܢܐ ܡܠܬ̈ܐ ܩܕ ܒܘܫ ܬܙܢܐ. ܪܒܐ ܨܦܝܝ. ܗܘܝܬ ܒܣܝܡܐ، ܪܒܐ ܚܕܝ ܠܢ ܒܝܘܟܘܢ. ܐܢܬ، ܡܝܩܪܬܐ ܣܘܣܢܐ ܝܢ ܫܘܫܢ، ܡܘ ܒܥܝܬ ܬܢܝܬ ܩܐ ܟܠ ܕܐܢܝ ܐܢܫ̈ܐ ܕܐܕܝܐ ܩܠܘܟ ܘܓܢܟܝ، ܦܪܨܘܦܟܝ. ܝܥܢܝ ܐܚܪܢܐ ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܐܬܝܬܘܢ ܕܐܬܪܐ ܕܝܢ ܘܡܨܝܬܘܢ ܩܕ ܩܐ ܕܝܢ ܚܙܐ ܠܘܟܘܢ، ܩܐ ܕܝܢ ܝܕܥ ܠܘܟܘܢ، ܐܚܢܢ ܩܐ ܕܝܘܟܘܢ ܝܕܥ ܠܢ. ܟܡܐ ܕܪܒܐ ܐܢܫ̈ܐ ܣܘܪ̈ܝܐ ܒܝܕܥܝܐ ܝܘܚ ܚܕܟܐ ܪܒܐ ܐܚܢܢ ܚܕ ܩܐ ܕܗܘ ܐܚܪܢܐ ܚܡܘܝܐ ܝܘܚ، ܠܫܢܐ ܡܦܝܫܠ، ܪܩܕܐ ܡܦܝܫܢܐ، ܐܚܢܢ ܪܒܐ ܚܘܒܢ̈ܐ ܐܢܫ̈ܐ ܝܘܚ. ܐܝܐ ܠܝܬ ܫܟܘܬܐ ܓܘܗ ܩܕ ܚܘܒܢ̈ܐ. ܚܘܒܢ̈ܐ ܐܢܫ̈ܐ ܝܘܚ، ܓܪܓ ܚܘܒܢ̈ܐ ܕܚܡܚ. ܒܥܝܢ ܬܢܝܢ ܩܕ ܠܫܢܐ ܣܘܪܝܐ ܪܒܐ ܗܡܙܡܢܐ ܒܝܢܝ، ܐܢܫ̈ܐ ܕܝܢ ܕܐܘܟܪܝܢܐ ܒܥܝܢ ܩܕ ܓܢܣ ܝܠܦܝ ܠܗ ܠܫܢܢ ܩܕ ܗܡܙܡܝ ܠܗ، ܩܕ ܐܝܕܢ ܡܢܝ ܒܐܬܝܐ ܝܢܐ ܠܐܟܐ ܩܕ ܠܫܢܐ ܣܘܪܝܐ ܗܡܙܡܝ، ܠܫܢܐ ܪܘܣܢܝܐ ܡܢܫܝ ܠܗ. ܠܫܢܐ ܪܘܣܢܝܐ ܘܟܠ ܠܫܢܐ ܩܕ ܓܘ ܕܗܘ ܐܬܪܐ ܕܒܚܝܐ ܝܘܚ، ܠܫܢܐ ܕܗܘ ܐܬܪܐ ܙܐ ܐܚܢܢ ܠܙܡ ܨܦܝܝ ܝܠܦܚ ܠܗ. ܣܒܒ ܬܡܐ ܓܪܓ ܦܠܚܚ، ܬܡܐ ܗܝ. ܒܝܬܐ ܬܩܘܪܚ ܠܫܢܐ ܣܘܪܝܐ. ܠܫܢܐ ܓܢܢ ܗܡܙܡܚ. ܪܒܐ ܨܦܝܝ. ܡܝܩܪܐ ܪܘܒܢ، ܐܢܬ، ܐܝܟ ܕܦܘܪܡܝܐ ܝܘܢ، ܒܚܙܝܐ ܝܘܢ، ܠܐܟܐ ܓܘ ܕܐܗܐ ܡܬܐ، ܐܢܬ ܥܡ ܡܝܩܪܐ ܐܠܟ ܘܐܚܪ̈ܢܐ ܦܪ̈ܨܘܦܐ ܪܒܐ ܟܠܫ ܠܘܟܘܢ، ܪܒܐ ܙܚܡܬ ܒܓܪܫܐ ܝܬܘܢ ܩܐ ܡܪܝܙܬܐ ܕܐܢܝ ܐܪ̈ܙܐ ܪܝܙܐ ܕܗܘܝܐ ܝܢܐ ܠܐܟܐ. ܡܘ ܒܥܝܬ ܬܢܝܬ ܩܐ ܟܠܗ ܣܘܪ̈ܝܐ ܐܬܘܪ̈ܝܐ ܩܕ ܐܕܝܐ ܒܚܙܝܘܟ ܝܢܐ، ܐܗܐ ܡܝܩܪܐ ܪܘܒܢ ܝܠܗ ܐܠܟܣܢܘ، ܘܕܐܟܝ ܕܐܡܝܪܗ ܒܒܘ ܣܒܘ، ܐܬܝܐ ܝܢܐ ܡܢ ܐܪܙܢ، ܐܘܦ ܐܢܝ ܐܬܝܐ ܝܢܐ ܡܢ ܐܘܪܡܝ، ܐܘܪܡܝ ܕܝܠܗ ܓܘ ܐܝܪܢ. ܐܚܢܢ ܟܠܢ ܟܕ ܦܠܝܛܚ ܡܢ ܡܬܘ̈ܬܐ ܕܣܘܪܝܐ، ܕܐܟܝ ܒܒܐ ܣܒܐ ܕܝܢ ܩܐ ܐܝܪܢ، ܩܐ ܐܘܪܡܝ ܐܡܪ ܗܘܐ، ܣܒܘܢܝ ܡܢ ܐܬܪܐ ܝܠܗ. ܗܝ ܥܕܢܐ ܕܝܘܚ ܗܘܐ ܓܘ ܐܬܪܐ، ܟܐ ܬܟܪܝܢܐ ܓܘ ܐܬܪܐ، ܐܕܝܐ ܒܐܬܝܐ ܝܠܗ ܡܛܝܐ ܝܠܗ ܩܕ ܝܪ̈ܐ ܙܥܘܪ̈ܐ ܕܝܢ ܒܬܪ ܚܕܟܡܐ ܫܢ̈ܐ ܩܐ ܐܪܙܢ، ܩܐ ܕܘܓܘܢ، ܩܐ ܡܬܘ̈ܬܐ ܕܐܪܡܢܝܐ، ܓܘܪܓܝܐ، ܝܪ̈ܐ ܙܥܘܪ̈ܐ ܕܝܢ ܩܐ ܡܬܘ̈ܬܐ ܕܝܢ ܬܢܝ ܝܢܐ ܡܢ ܐܬܪܐ. ܐܬܪܐ ܕܝܢ، ܐܚܢܢ ܒܢܝ̈ ܐܪܙܢ، ܐܢܝ ܒܢܝ̈ ܕܘܓܘܢ. ܩܐ ܟܠ ܣܘܪܝܝܐ ܒܥܝܚ ܩܕ ܐܗܐ ܡܬܐ، ܐܗܐ ܡܬܐ ܓܘ ܟܠ ܪܘܣܝܐ ܚܕ ܡܬܐ ܝܠܗ. ܫܡܗ ܕܗܘ ܚܠܝܐ ܫܡܗ ܐܘܪܡܝܐ ܡܘܬܒܢܐ. ܦܝܫܢܝ ܕܐܟܐ ܐܬܪܐ ܩܐ ܟܠܗ. ܐܢܫܐ ܒܫܢܐ ܝܡܐ ܗܝ ܥܕܢܐ ܡܢܝܘܚܢܐ، ܪܦܘܝܢܐ ܚܕ ܙܘܙܐ، ܚܕ ܟܦܓ ܪܦܘܝܢܐ ܓܘ ܡܝܐ، ܐܡܪܐ ܐܝܐ ܪܦܘܝܘܟ ܩܕ ܐܗܐ ܫܢܬܐ ܡܢܕܪܫ ܕܥܪܚ ܠܐܟܐ ܡܢܝܚܚ، ܐܗܐ ܐܘܪܚܐ ܩܬܢ ܦܝܫܐ ܒܘܪܟܬܐ. ܒܥܝܢ ܟܠ ܚܕ ܐܬܝܢܐ ܠܐܟܐ ܡܝܬܐ ܚܕ ܒܘܪܟܝܐ ܓܘ ܕܐܗܐ ܡܬܐ، ܚܕ ܨܦܝܝ ܫܘܠܢܐ، ܫܒܩܢܝ ܨܦܝܝ ܫܡܐ، ܚܘܒܐ ܘܐܘܪܚܘܫܝܬܐ ܩܐ ܫܢܬܐ ܙܝܕܐ. ܟܠ ܚܕ ܐܬܝܢܐ ܡܢܗ ܚܕ ܐܢܫܐ ܡܝܬܢܝ ܫܢܬܐ ܩܐ ܫܢܬܐ. ܒܚܝܠܐ ܕܐܠܗܐ ܗܕܟܐ ܗܘܝܐ ܕܡܓܕ، ܐܢܫ̈ܐ ܕܐܗܐ ܡܬܐ ܘܐܢܫ̈ܐ ܕܩܕ ܡܕܝܢܬ̈ܐ ܦܪ̈ܝܫܐ ܕܝܢܐ ܠܐܟܐ ܪܒܐ ܚܘܒܢ̈ܐ ܝܢܐ، ܗܕܟܐ ܩܐ ܐܢܫ̈ܐ ܩܪܒܘܢܐ ܝܢܐ، ܒܚܦܩܐ ܝܢܐ، ܐܝܕܐ ܕܐܢܫܐ ܒܚܠܨܘܢܐ، ܚܘܒܐ ܡܚܙܘܝܐ ܝܢܐ. ܐܢܐ ܓܘ ܕܐܢܝ ܬܠܬܐ ܐܪܒܥܐ ܝܘܡܢ̈ܐ ܕܩܕ ܠܐܟܐ ܝܘܢ، ܡܘܢܫܝܐ ܝܘܢ ܡܐܝܟܐ ܐܬܝܐ ܝܘܢ. ܕܡܓܕ ܐܢܐ ܒܚܫܒܢ ܒܫܢ̈ܐ ܠܐܟܐ ܚܝܐ ܝܘܢ، ܐܗܐ ܚܕܘܬܐ ܓܘܪܬܐ ܝܠܗ ܩܬܝ ܘܩܐ ܟܠܗ. ܗܡܘܢܐ ܝܘܢ ܪܒܐ ܡܢ ܒܢܝ̈ ܐܘܡܬܢ، ܐܢ ܒܥܝܐ ܝܢܐ ܩܐ ܐܬܘܪ̈ܝܐ ܕܪܘܣܝܐ ܚܙܝ، ܐܬܝ ܓܘ ܕܐܗܐ ܐܬܪܐ، ܐܬܝ ܚܕܟܡܐ ܓܗ̈ܐ ܬܦܩܝ ܒܕܐܢܝ ܦܪ̈ܨܘܦܐ، ܐܢܝ ܙܐ ܩܕ ܠܐܟܐ ܒܚܝܐ ܝܢܐ ܠܒܝܗܝ ܚܕܐ ܩܕ ܝܕܥܝ ܐܢܫ̈ܐ ܬܚܡܘܢܐ ܝܢܐ ܒܘܬ ܕܝܗܝ. ܗܘܝܬܘܢ ܪܒܐ ܒܣܝܡ̈ܐ، ܡܝܩܪܬܐ ܓܢܐ، ܐܙܠ ܫܘܚ ܒܫܝܢܐ، ܩܐ ܕܐܢܝ ܒܢܝ̈ ܐܘܡܬܢ، ܐܢܬ ܚܝܢܬܐ ܕܠܐܟܐ ܝܘܬ، ܩܐ ܕܐܢܝ ܐܢܫ̈ܐ ܕܝܢܐ ܒܫܡܥܝܐ ܚܪܬܐ، ܒܬ ܗܡܙܡܚ ܥܡ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ، ܗܘܝ ܟܠܗ ܒܣܝܡ̈ܐ، ܐܢܝ ܐܢܫ̈ܐ ܕܩܕ ܐܬܝܚ ܗܘܐ ܠܐܟܐ، ܐܚܬܘܢ ܙܐ ܗܘܝܬܘܢ ܒܣܝܡ̈ܐ ܩܐ ܟܠ ܕܐܢܝ ܛܠܝܬ̈ܐ ܕܡܘܚܠܐ ܠܘܟܘܢ ܒܝܢ. ܗܠ ܕܥܪܚ ܐܙܠܚ ܠܒܝܬܢ، ܐܠܗܐ ܪܚܡ ܥܠܘܟܘܢ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ ܘܦܘܫܘܢ ܒܫܝܢܐ.